ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܣܘܥܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕinjury law، ܘܒܐܠܦ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܢ ܒܝܬ injuryrights.com. ܫܡܝ ܝܠܗ Tony Kalogerakis، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ. Assyrian Foundation of America was established in 1964 as a 501(c)(3) nonprofit in California to help needy Assyrians around the world, support Assyrian education, and preserve and promote the Assyrian language and culture. Since 1977, Nineveh Magazine has been published under the auspices of the Assyrian Foundation of America and distributed around the world. Every day since inception, Assyrian Foundation of America has been a window of hope to keep Assyria alive. For more info, please visit assyrianfoundation.org. ܒܕܪܝܐ ܝܘܢ ܫܠܡܐ ܐܠܘܟܘܢ ܓܫܩܢ̈ܐ ܡܘܚܒ̈ܐ ܡܢܕܪܫ ܓܘ ܕܐܗܐ ܟܚ ܒܣܝܡܐ ܕܥܐܕܐ ܓܘܪܐ، ܘܐܝܬܠܝ ܗܝܒܝ ܩܕ ܓܘ ܕܐܗܐ ܡܬܚܐ ܕܓܢܢ ܗܕܘܪܐ ܝܘܚ ܗܘܐ ܩܐ ܙܝܚܬܐ ܕܥܐܕܐ ܓܘܪܐ، ܒܝܢ ܠܥܕܢܬ̈ܐ ܒܣܝܡ̈ܐ ܥܡ ܓܢܗ ܐܠܗܐ، ܐܠܗܐ ܐܚܟܝ ܩܐ ܣܩܠܬܐ ܕܒܝܬ ܦܬܢ، ܩܐ ܗܕܪܬܐ، ܩܐ ܙܝܚܬܐ ܕܥܐܕܐ ܩܕ ܚܕ ܚܣܝܬ ܪܒܐ ܫܦܝܪܬܐ ܝܠܗ ܓܘ ܕܝܢ ܐܬܘܪ̈ܝܐ. ܐܝܬܠܝ ܗܝܒܝ ܗܪ ܒܗܝ ܥܕܢܐ ܗܘܝܚ ܗܕܘܪܐ، ܬܡܘܙܐ، ܣܩܘܠܐ، ܫܦܪܘܢܐ ܠܒܘ̈ܬܢ، ܓܢܬܢ، ܡܢ ܓܘܝ، ܩܕ ܐܠܗܐ ܚܩܝܪܐ، ܡܠܟܐ ܕܡܠܟ̈ܐ، ܗܘܐ ܐܬܝܐ ܘܓܘܗ ܕܒܝܩܐ ܕܘܟܐ. ܓܘ ܕܐܗܐ ܟܚ ܬܚܡܢܬܢ ܥܠ ܕܐܗܐ ܝܠܗ ܩܕ ܦܪܘܩܢ ܩܝܡܐ ܝܠܗ. ܟܠ ܕܘܢܝܐ ܥܕܢܐ ܕܥܐܕܐ ܓܘܪܐ ܒܕܒܩܘܗ ܝܠܗ ܒܘܬ ܚܛܪ ܕܩܕ ܝܫܘܥ ܠܐ ܐܚܟܝ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ. ܣܒܒ ܗܪ ܕܥܒܪ ܗܘܡܙܡ ܠܢ ܒܣ ܕܐܝܬ ܩܕ ܩܡܘ ܓܪܓ ܡܬ ܗܘܐ ܥܠ ܩܝܣܐ ܕܙܩܝܦܐ، ܕܐܟܝ ܚܛܝܬ̈ܐ ܕܝܢ ܫܩܝܠܐ ܠܗ ܥܠ ܓܢܗ، ܡܘܣܩܐ ܠܗ ܥܠ ܙܩܝܦܐ، ܬܡܐ ܡܚܝܐ ܠܗ ܥܠ ܩܝܣܐ ܕܙܩܝܦܐ، ܩܕ ܩܐ ܕܝܢ ܝܗܒܠ ܦܘܚܠܐ، ܚܝ̈ܐ ܚܕܬ̈ܐ، ܡܒܕܠ ܕܝܢ ܡܐܬ، ܩܕ ܐܚܢܢ ܗܘܝ ܠܢ ܚܝ̈ܐ، ܚܘܠܦ ܕܡܗ. ܐܝܢܐ ܐܕܝܘܡ ܒܥܝܐ ܝܘܢ ܬܚܡܢܬܢ ܝܗܒܚ ܠܗ ܒܘܫ ܙܘܕܐ ܥܠ ܕܐܝܬ ܩܕ ܩܝܡܬܐ ܕܡܪܢ ܩܐ ܚܝܘܬܐ ܕܝܝ ܘܕܝܘܟܘܢ ܡܘܕܝ ܡܥܢܝܐ ܐܝܬ ܠܗ. ܗܝ ܙܩܝܦܗ ܩܐ ܕܝܢ ܪܒܐ ܛܝܡܢܐ ܝܠܗ. ܣܒܒ ܐܢ ܝܫܘܥ ܠܐ ܡܬ ܗܘܐ ܡܒܕܠ ܕܝܢ، ܐܚܢܢ ܠܝܬ ܗܘܐ ܠܢ ܦܪܣܬ، إجازة ܘܐܘܪܚܐ ܩܕ ܡܢ ܐܠܗܐ ܗܘܝ ܗܘܐ ܠܢ ܣܙܓܪܬܐ ܕܘܣܛܘܝܬܐ. ܐܝܢܐ ܐܝܕܢ ܐܡܪܚ ܡܪܢ ܩܝܡܐ ܝܠܗ، ܩܐ ܕܝܢ ܝܥܢܝ ܡܘ؟ ܐܕܝܘܡ ܒܥܝܢ ܓܫܩܚ ܥܠ ܕܐܢܝ ܓܢܬ̈ܐ ܕܩܕ ܡܪܢ ܡܢ ܒܬܪ ܩܝܡܬܗ ܡܢ ܡܝ̈ܬܐ ܬܦܝܩ ܠܗ ܒܝܗ. ܒܠܟܐ ܕܓܢܢ ܡܫܟܚܚ ܠܗ ܓܘ ܕܐܢܝ، ܘܚܙܚ ܩܕ ܐܕܝܘܡ ܓܘ ܕܐܗܐ ܕܪܐ ܕ21، ܩܐ ܕܝܝ ܩܐ ܕܝܘܟܘܢ، ܡܪܢ ܚܝܐ ܘܩܝܡܐ ܡܢܝ ܝܠܗ، ܡܘ ܐܝܬ ܠܗ، ܡܘ ܐܡܪܐ ܝܠܗ، ܡܘ ܟܡܣ ܥܒܕ. ܘܩܡܘ ܐܢܢܩܝܬܐ ܝܠܗ ܩܕ ܓܘ ܕܐܗܐ ܥܕܢܐ ܫܦܝܪܬܐ ܕܥܐܕܐ ܓܘܪܐ ܐܚܢܢ ܚܕ ܚܕܟܡܐ ܗܘܚ ܚܕܝܐ ܒܝܕܥܝܐ ܩܕ ܡܪܢ ܩܝܡܐ ܝܠܗ، ܙܡܪܚ، ܓܘ ܥܘܡܪ̈ܢܢ ܡܪܡܚ ܩܠܢ ܩܕ ܡܪܢ ܩܝܡܐ ܝܠܗ. ܒܝܕܥܝܬܘܢ، ܚܕ ܡܢܕܝ ܩܕ ܩܐ ܕܝܝ ܪܒܐ ܡܥܓܒܢܐ ܗܘܐ، ܐܗܐ ܗܘܐ ܩܕ ܐܝܡܢ ܕܓܘܫܩ ܠܝ ܓܘ ܐܘܢܓܠܝܘܢ̈ܐ، ܚܙܐ ܠܝ ܡܢܝ ܝܗܘܐ ܐܢ ܐܢܫ̈ܐ ܩܕ ܡܪܢ ܬܦܩ ܠܗ ܒܝܗܝ ܡܢ ܒܬܪ ܩܝܡ ܠܗ ܡܢ ܓܘ ܡܝ̈ܬܐ. ܒܠܟܐ ܕܐܚܢܢ ܗܘܚ ܗܘܐ ܩܕܡܬܐ ܒܬ ܐܙܠܚ ܗܘܐ ܟܣ ܦܝܠܛܘܣ، ܒܬ ܬܢܚ ܗܘܐ ܚܙܐ ܠܘܟ ܐܢܬ ܩܐ ܕܝܝ ܡܘܡܚܝ ܠܘܟ ܥܠ ܙܩܝܦܐ، ܚܫܒ ܠܘܟ ܒܩܛܠܝ ܝܘܬ، ܐܕܝܐ ܐܢܐ ܚܝܐ ܝܘܢ، ܠܐ ܡܨܝ ܠܘܟ ܒܝܝ. ܒܠܟܐ ܕܐܙܠܚ ܗܘܐ ܐܚܢܢ ܟܣ ܓܘܪ̈ܢܐ ܕܟܗܢ̈ܐ، ܬܢܚ ܗܘܐ ܚܝܠܘܟܘܢ، ܚܫܒ ܠܘܟܘܢ ܒܝܝ ܡܛܝ ܠܗ، ܐܕܝܐ ܐܢܐ ܚܝܠܢܐ ܘܩܘܠܒܢܐ ܐܬܝܐ ܝܘܢ. ܒܠܟܐ ܕܐܙܠܚ ܗܘܐ ܩܡ ܕܐܢ ܐܢܫ̈ܐ ܕܐܡܝܪܘܢ ܙܩܘܦܘܢ ܠܗ، ܙܩܘܦܘܢ ܠܗ. ܡܙܒܛܚ ܗܘܐ ܩܕ ܚܠܛܝܬܘܢ، ܐܢܐ ܕܘܙ ܝܘܢ ܗܘܐ ܩܝܡ ܠܝ. ܐܝܢܐ ܥܕܢܬܐ ܕܩܕ ܡܓܕ ܓܫܘܩܐ ܝܘܚ، ܒܚܙܝܐ ܝܘܚ ܡܪܢ ܚܫ ܠܗ ܟܣ ܚܕܟܡܐ ܐܢܫ̈ܐ ܪܒܐ ܦܪ̈ܝܫܐ. ܠܐ ܐܢ ܐܢܫ̈ܐ ܕܒܥܝܐ ܗܘܐ ܡܙܒܛ ܗܘܐ ܠܗ ܓܢܗ. ܠܐ ܐܢ ܐܢܫ̈ܐ ܕܒܥܝܐ ܗܘܐ ܩܬܝ ܒܚܝܠܐ ܬܢܝ ܗܘܐ ܐܢܐ ܕܘܙ ܡܪܢ ܗܘܐ. ܐܝܢܐ ܟܣ ܒܥܝܢܐ ܕܓܢܗ. ܒܥܝܢܐ ܕܓܢܗ ܒܙܒܘܢܝܬܐ. ܒܥܝܢܐ ܕܓܢܗ ܝܗܘܐ، ܐܝܢܐ ܟܠ ܡܢܕܝ ܒܚܕܐ ܐܘܪܚܐ، ܓܘ ܚܕ ܙܒܘܢܘܬܐ، ܚܫ ܠܗ ܬܦܩ ܠܗ ܒܝܗ، ܘܬܡܐ ܩܬܝ ܚܘܠܢ ܠܗ، ܫܩܠ ܠܗ، ܠܘܒܠ ܠܗ ܩܕܡܝܗܝ. ܐܕܝܘܡ ܒܥܝܢ ܓܫܩܚ ܥܠ ܕܐܢܝ ܓܢܬ̈ܐ ܕܡܪܢ ܬܦܩ ܠܗ ܒܝܗܝ. ܓܢܢ ܡܬܚ ܠܗ ܫܘܦܐ ܕܟܠ ܚܕ ܡܢܝܗܝ، ܒܠܟܐ ܕܝܘܚ ܓܘ ܕܗܝ ܐܚܘܠ ܕܚܕܟܡܐ ܡܢܝܗܝ ܩܕ ܝܗܘܐ. ܒܠܟܐ ܕܐܚܢܢ ܙܐ ܡܢ ܡܓܕ ܗܪ ܓܘ ܕܗܝ ܟܢܝܘܬܐ ܝܘܚ ܐܕܝܐ. ܘܐܕܝܘܡ ܗܘܐ ܐܗܐ ܫܚܕܐ ܩܐ ܕܝܢ ܩܕ ܡܪܢ ܩܝܡܐ ܝܠܗ، ܠܐ ܐܚܟܝ ܩܝܡܐ ܝܠܗ، ܣܝܩܐ ܝܠܗ ܠܫܡܝܐ، ܝܬܝܒܐ ܝܠܗ ܥܠ ܝܡܝܢܐ ܕܐܠܗܐ ܒܒܐ. ܐܝܢܐ ܓܘ ܚܝܘܬܐ ܕܦܪܨܘܦܝܬܐ ܕܝܢ ܝܠܗ، ܬܡܐ ܝܠܗ، ܥܡܢ ܝܠܗ، ܚܝܐ ܝܠܗ. ܘܠܐ ܝܠܗ ܐܚܟܝ ܟܠܝܐ، ܐܝܢܐ ܬܡܐ ܝܠܗ ܩܕ ܫܚܠܦ، ܒܣܡ، ܘܚܝܘܬܐ ܕܝܢ ܡܠܝ ܠܗ ܡܢ ܓܢܗ. ܗܝ ܦܪܨܘܦܬܐ ܩܕܡܝܬܐ ܕܩܕ ܩܐ ܡܪܢ ܚܝܐ ܚܙܐ ܠܗ، ܝܥܢܝ ܡܪܢ ܓܢܗ ܓܘܠܝܐ ܠܗ ܐܠܗ، ܝܗܘܐ ܡܪܝܡ ܡܓܕܠܝܬܐ. ܡܪܝܡ ܡܓܕܠܝܬܐ ܝܘܡܐ ܕܬܠܬܐ، ܝܘܡܐ ܕܚܕܒܫܒܐ، ܩܡ ܠܗ ܚܫ ܠܗ ܥܠ ܩܒܪܐ. ܠܐ ܚܫ ܠܗ ܩܕ ܬܦܩܐ ܗܘܐ ܒܡܪܢ ܚܝܐ، ܗܝ ܒܚܫܒܐ ܗܘ ܡܝܬܐ ܝܠܗ. ܒܚܕ ܠܒܐ ܫܡܝܛܐ، ܡܪܝܥܐ، ܒܥܝܢܬ̈ܐ ܡܠܝܐ ܡܢ ܕܡܥ̈ܐ، ܓܘ ܚܫܟܐ ܕܡܘܪܝܫܐ، ܩܡ ܠܗ ܚܫ ܠܗ ܩܕ ܚܘܒܗ ܩܐ ܝܫܘܥ ܡܝܬܐ ܡܚܙܝܐ ܗܘܐ ܠܗ. ܩܕ ܥܬܝܪܐ ܠܒܠܒܐ ܘܡܬܒܐ ܥܠ ܕܗܘ ܦܓܪܐ ܡܝܬܐ ܕܝܫܘܥ. ܐܘܚܟܐ ܩܐ ܡܪܢ ܟܐ ܒܥܝܐ ܗܘܐ ܩܕ ܐܦܢ ܕܚܫܢܬܐ ܝܠܗ، ܐܦܢ ܕܗܝܒܝ ܩܛܝܥܐ ܝܢܐ ܘܒܚܫܒܐ ܝܠܗ ܩܕ ܡܪܢ ܡܝܬܐ ܝܠܗ، ܚܝܫܐ ܝܠܗ، ܐܚܪܢܐ ܠܝܬ، ܐܝܢܐ ܡܢܕܪܫ ܚܫܬܐ ܝܠܗ ܩܕ ܥܠ ܩܒܪܗ ܕܗܘܝܐ ܗܘܝܬܐ ܒܟܝܐ. ܓܘ ܚܫܐ ܡܪܢ ܬܦܩ ܠܗ ܒܝܗ. ܫܡܗ ܩܪܐ ܠܗ، ܡܪܝܡ. ܘܗܪ ܒܕܐܗܐ ܚܕ ܚܒܪܐ ܡܪܢ ܩܬܗ ܪܒܐ ܚܒܪ̈ܢܐ ܬܘܢܝ ܠܗ. ܡܪܝܡ، ܠܝܬ ܒܬܟܪܐ ܐܡܝܪܢ ܗܘܐ ܒܬ ܩܝܡܢ؟ ܠܝܬ ܒܝܕܥܝ؟ ܩܡ ܒܟܝܬ، ܩܡ ܓܘ ܚܫܟܬ، ܩܡ ܓܘ ܝܠܨܝܒܬ، ܩܡܘ ܛܡܪܬ؟ ܐܢܐ ܚܝܐ ܝܘܢ، ܐܢܐ ܚܝܐ ܝܘܢ. ܕܘܢܝܐ ܕܡܪܝܡ ܫܘܚܠܦ ܠܗ. ܕܘܢܝܐ ܕܡܪܝܡ ܡܢ ܕܗܝ ܐܚܘܠ ܚܫܟܢܬܐ، ܡܠܝܬܐ ܡܢ ܚܫܐ ܘܒܟܝܐ، ܫܘܚܠܦ ܠܗ. ܣܒܒ ܡܪܢ ܚܝܐ ܬܡܐ ܗܘܐ. ܪܚܛ ܠܗ ܚܫ ܠܗ ܒܝܕܥܝܐ ܗܘܐ ܩܐ ܟܠ ܡܘܚܒܪܐ، ܩܐ ܟܠ ܬܠܡܝ̈ܕܐ ܕܬܘܢܝ ܠܗ، ܡܪܢ ܚܝܐ ܝܠܗ، ܡܪܢ ܚܝܐ ܝܠܗ، ܐܢܐ ܚܙܝܬܘܢ، ܐܢܐ ܐܚܪܢܐ ܚܫܢܬܐ ܠܐ ܝܘܢ. ܐܕܝܘܡ ܒܠܟܐ ܕܪܒܐ ܡܢܢ ܒܐܚܘܠ ܦܪ̈ܝܫܐ ܦܪ̈ܝܫܐ، ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܡܢ ܪܚܩܝܬܐ ܕܥܙܝܙܢ، ܡܢ ܐܝܕܐ ܝܗܒܠܬܐ ܕܐܢܫ̈ܐ ܕܩܕ ܒܥܝܐ ܝܘܚ ܗܘܐ، ܡܢ ܐܚܘܠ ܕܩܕ ܠܐ ܝܢܐ ܐܝܟ ܒܣܦܪܐ ܝܘܚ ܗܘܐ ܘܐܝܟ ܒܥܝܐ ܝܘܚ ܓܘ ܚܝܘܬܢ، ܡܢ ܡܪ̈ܥܐ ܦܪ̈ܝܫܐ ܦܪ̈ܝܫܐ، ܓܘ ܝܠܨܝܒܬ ܝܘܚ، ܓܘ ܚܫܐ ܝܘܚ. ܕܘܢܝܐ ܥܠܢ ܥܝܩܬܐ ܝܠܗ. ܐܝܬ ܠܝ ܗܝܒܝ ܐܕܝܘܡ ܓܘ ܕܐܗܐ ܥܕܢܐ ܕܥܐܕܐ ܓܘܪܐ ܫܡܥܚ ܩܕ ܡܪܢ ܒܫܡܐ ܒܩܪܝܢ ܝܠܗ، ܒܫܡܐ ܒܩܪܝܢ. ܘܩܐ ܕܝܢ ܐܡܪܐ ܝܠܗ، ܠܝܬ ܒܬܟܪܐ ܐܢܐ ܚܝܐ ܝܘܢ، ܠܝܬ ܒܝܕܥܝܐ ܥܙܝܙ̈ܟ ܐܢ ܚܝܫܐ ܝܢܐ ܡܢܕܪܫ ܓܘ ܫܡܝܐ ܝܢܐ ܘܟܣܠܝ ܝܢܐ، ܠܝܬ ܒܝܕܥܝܐ ܐܢܐ ܟܠ ܐܚܘܠܐ control ܥܒܕܐ ܝܘܢ، ܠܝܬ ܒܝܕܥܝܐ ܗܝܟ ܚܕ ܚܝܠܐ ܠܐ ܡܨܐ ܩܐ ܕܝܝ ܙܒܛܢ. ܐܝܢܐ ܐܢܐ ܝܘܢ ܙܒܛܢܢܐ ܕܟܠ ܐܚܘܠܬ ܓܘ ܚܝܘܬܟ، ܓܘ ܚܝܘܬܘܟ. ܚܕܝ، ܦܨܘܚ، ܚܫܐ ܡܬܝ ܠܗ ܡܪܙܐ، ܥܝܢܬܟ ܡܫܝ ܠܗܘܢ، ܥܝܢܬܘܟ ܡܫܝ ܠܗܘܢ. ܣܒܒ ܡܪܢ ܚܝܐ ܝܠܗ. ܚܝܐ ܝܠܗ، ܝܥܢܝ ܗܘ ܓܘ ܚܝܘܬܐ ܕܝܢ ܦܘܠܚܢܐ ܝܠܗ، ܥܒܘܕܐ ܝܠܗ. ܐܚܘܠܬܐ ܓܘ ܐܝܕܘ ܝܢܐ، ܬܚܘܬ control ܝܢܐ. ܫܚܠܘܦܐ ܝܠܗ ܩܕ ܛܒܬܐ ܡܝܬܝ ܩܐ ܝܠ̈ܐ ܘܒܢܬ̈ܐ ܕܓܢܗ، ܩܐ ܕܐܢܝ ܕܟܐ ܒܥܝ ܠܗ، ܡܢܕܪܫ ܒܥܝܢ ܬܢܝܢ، ܩܐ ܕܐܢܝ ܕܩܕ ܒܟܠ ܠܒܐ ܒܬܪܗ ܚܝܫܐ ܝܢܐ. ܠܒܘ̈ܬܐ ܫܡܝܛ̈ܐ ܕܝܘܟܘܢ ܒܚܙܝܐ ܝܠܗ، ܘܩܬܗ ܐܢܢܩܝܬܐ ܝܠܗ ܩܕ ܡܠܝ ܠܗܘܢ ܡܢ ܚܘܒܐ. ܐܕܝܘܡ ܒܫܡܐ ܩܐ ܟܠ ܚܕ ܡܢܢ ܒܩܪܝܐ ܝܠܗ. ܬܟܘܪ، ܚܙܝ، ܪܥܘܫ، ܐܢܐ ܝܘܢ. ܚܕܝ. ܣܒܒ ܐܢ ܐܢܐ ܝܘܢ ܘܐܢܐ ܚܝܐ ܝܘܢ، ܚܝܘܬܐ ܕܝܘܟ ܗܡܫܐ ܓܘܗ ܐܝܬܢ ܫܘܦܪܐ، ܗܝܒܝ ܘܒܣܝܡܘܬܐ. ܡܢ ܒܬܪ ܕܗܝ، ܥܕܢܐ ܐܝ ܚܫ ܠܗ ܘܩܐ ܟܠ ܬܠܡܝ̈ܕܐ ܬܘܢܝ ܠܗ، ܒܚܙܝܐ ܝܘܚ ܩܕ ܐܢܝ ܐܬܐ ܠܗܘܢ ܩܒܪܐ ܣܦܝܩܬܐ ܚܙܝܐ ܠܗܘܢ، ܐܝܢܐ ܡܪܢ ܚܝܐ ܠܐ ܚܙܐ ܠܗܘܢ ܗܠ ܒܬܪ ܟܘܬܪܐ، ܩܕ ܟܠ ܡܘܝܕܠܐ ܓܘ ܒܠܚܢܐ ܓܡܝܥܐ ܝܗܘܐ. ܟܕ ܟܠ ܬܠܡܝ̈ܕܐ ܓܘ ܒܠܚܢܐ ܓܡܝܥܐ ܝܗܘܐ، ܬܪ̈ܥܢܐ ܩܦ̈ܐ ܠܒܝܕܐ ܝܗܘܐ ܥܠ ܓܢܝܗܝ، ܦܢܓܪ̈ܐ ܩܘܝܐ ܕܒܝܪܐ ܝܗܘܐ. ܩܡܘ؟ ܣܒܒ ܒܙܕܥܝܐ ܝܗܘܐ. ܩܐ ܬܠܡܝ̈ܕܗ ܡܫܝܚܐ ܓܘ ܙܕܘܥܬܐ ܡܘܫܟܚ ܠܗ. ܐܢ ܩܐ ܡܪܝܡ ܓܘ ܚܫܐ ܡܘܫܟܚ ܠܗ، ܩܐ ܬܠܡܝ̈ܕܗ ܓܘ ܙܕܘܥܬܐ. ܡܢ ܡܘ ܒܙܕܥܝܐ ܝܢܐ؟ ܣܒܒ ܐܢ ܩܐ ܡܫܝܚܐ ܕܒܝܩ ܠܗܘܢ، ܠܘܒܠ ܠܗܘܢ، ܩܛܠ ܠܗܘܢ، ܗܕܟܐ ܡܘܝ ܠܗܘܢ ܒܪܝܫܗ، ܚܙܝܡܘܢ ܒܪܝܫ ܕܝܢ ܡܘ ܒܬ ܥܒܕܝ. ܕܐ ܐܚܢܢ ܕܐ ܬܠܡܝ̈ܕܘܟ ܗܘܐ، ܐܚܢܢ ܕܐ ܡܢܘܟ ܗܘܐ، ܕܘܣܬܘܟ ܗܘܐ، ܚܒܪ̈ܘܬܘܟ ܗܘܐ، ܩܐ ܕܝܢ ܕܐ ܒܬ ܐܬܝ ܒܠܒܠܝ، ܒܪܝܫ ܕܝܢ ܕܐ ܗܕܟܐ ܒܬ ܥܒܕܝ. ܙܕܝܥܐ ܛܘܫܝ ܓܢܝܗܝ. ܣܒܒ ܡܢ ܚܕ ܚܝܠܐ ܒܘܫ ܥܠܘܠ ܡܢ ܓܢܝܗܝ ܩܕ ܒܬ ܗܘܐ ܒܢܛܪܐ، ܦܪܘܩܐ، ܐܘܪܚܐ ܦܬܚܐ ܩܬܝܗܝ، ܗܝܒܝ ܝܗܒܐ ܩܬܝܗܝ، ܗܝܒܝ ܩܛܝܥܬܐ ܝܠܗ، ܐܝܬ ܗܘܐ ܐܝܢܐ ܡܝܬ ܠܗ. ܡܫܝܚܐ ܕܘܙ ܦܝܦܠ ܓܘ ܕܐܢ ܬܪ̈ܥܢܐ ܕܒܝܪܐ، ܕܐܢ ܦܢܓܪ̈ܐ ܕܒܝܪܐ، ܐܢ ܩܦܝܠܐ، ܐܬܐ ܠܗ ܥܒܪܗ، ܗܝܟ ܡܢܕܝ ܩܐ ܡܫܝܚܐ ܠܐ ܡܨ ܡܟܠܐ ܡܢ ܥܒܪܬܐ ܓܘ ܚܝܘܬܐ ܕܝܢ، ܗܝܟ ܡܢܕܝ، ܗܝܟ ܚܝܠܐ، ܗܝܟ ܬܪܥܐ ܕܒܝܪܐ، ܗܝܟ ܡܠܟܘܬܐ، ܗܝܟ ܚܕ ܚܝܠܐ ܐܪܥܢܝܐ ܩܕ ܩܐ ܕܝܢ ܡܒܝܘܢܐ ܝܠܗ ܕܘܠܗ ܚܝܠܐ ܡܪܐ. ܠܐ ܡܨ ܩܐ ܡܫܝܚܐ ܡܟܠܐ ܩܕ ܓܘ ܚܝܘܬܐ ܕܝܢ ܦܠܚ. ܡܫܝܚܐ ܓܘ ܬܪ̈ܥܢܐ ܕܒܝܪܐ ܐܬܐ ܠܗ ܥܒܪܗ، ܟܠܐ ܠܗ ܒܝܠܝܗܝ ܘܐܡܝܪܗ: ܫܠܡܐ ܥܡܘܟܘܢ. ܚܙܘܪܐ ܕܡܪܢ ܡܝܬܐ ܕܫܠܡܐ ܝܠܗ. ܚܙܘܪܐ ܕܡܪܢ ܝܠܗ ܙܕܘܥܬܐ ܠܝܬ. ܡܢ ܡܘ ܒܙܕܥܝܐ ܝܘܚ؟ ܟܠ ܚܕ ܡܢܢ ܐܝܬܠܢ ܚܕܟܡܐ ܡܢܕܝܢ̈ܐ ܐܕܝܐ ܩܕ ܝܬܝܒܐ ܝܘܚ ܠܐܟܐ، ܩܕ ܒܙܕܥܝܐ ܝܘܚ ܒܣ. ܡܢ ܐܚܘܠܬܐ ܒܙܕܥܝܐ ܝܘܚ، ܡܢ ܕܥܬܝܕ ܒܙܕܥܝܐ ܝܘܚ، ܡܢ ܚܘܟܡܐ ܕܩܕ ܓܘܗ ܒܚܝܐ ܝܘܚ ܒܙܕܥܝܐ ܝܘܚ، ܡܢ ܡܠܟܘܝܬ̈ܐ ܕܩܕ ܡܘ ܒܬ ܐܬܝܐ ܒܪܝܫܢ ܒܙܕܥܝܐ ܝܘܚ، ܡܢ ܐܚܘܠܬܐ ܙܘܙܢܝܐ ܕܕܘܢܝܐ ܒܙܕܥܝܐ ܝܘܚ، ܡܢ ܣܝܒܘܬܐ ܘܡܪܥܐ ܒܙܕܥܝܐ ܝܘܚ. ܟܠ ܡܢܢ ܐܝܬܠܢ ܚܕܟܡܐ ܡܢܕܝܢ̈ܐ ܩܐ ܓܢܐ، ܡܢ ܕܥܬܝܕ ܕܝܠܢ ܕܐܟܝ ܒܬ ܗܘܝܐ. ܐܝܢܐ ܡܪܢ ܐܕܝܘܡ ܡܢ ܕܐܢܝ ܬܪ̈ܥܢܐ ܕܒܝܪܐ، ܡܢ ܕܐܢܝ ܩܦܝܠܐ ܚܠܝܡܐ، ܥܒܝܪܐ ܝܠܗ ܘܟܠܝܐ ܝܠܗ ܕܘܙ ܒܝܠܢ. ܘܐܕܝܘܡ ܒܕܐܗܐ ܥܕܢܐ ܕܩܝܡܬܐ ܫܚܕܐ ܩܬܢ ܐܗܐ ܝܠܗ ܡܪܢ ܐܡܪܐ ܝܠܗ: ܐܢܐ ܝܘܢ ܫܠܡܐ ܥܡܘܟܘܢ. ܫܠܡܐ ܥܡܘܟܘܢ. ܡܢܕܪܫ، ܐܚܘܠܬܐ ܕܬܠܡܝ̈ܕܐ ܪܒܐ ܫܘܚܠܦ ܠܗ. ܐܢ ܬܠܡܝ̈ܕܐ ܙܕܘܥܝܐ، ܐܢ ܬܠܡܝ̈ܕܐ ܩܘܝܨܐ، ܐܢ ܬܠܡܝ̈ܕܐ ܕܩܕ ܓܢܝܗܝ ܛܘܫܝܐ ܗܘܐ، ܩܕ ܗܝܟ ܐܢܫܐ ܠܐ ܝܕܥ ܗܘܐ ܒܣ، ܡܠܝ ܠܗܘܢ ܡܢ ܚܝܠܐ. ܣܒܒ ܝܕܥ ܠܗܘܢ ܩܕ ܐܝܬ ܠܗܘܢ ܚܕ ܦܪܘܩܐ، ܚܕ ܡܪܐ، ܚܕ ܚܘܪܐ، ܚܕ ܒܣܡܢܐ، ܚܕ ܚܟܡ، ܩܕ ܚܝܐ ܝܠܗ، ܩܕ ܥܡܝܗܝ ܝܠܗ، ܩܕ ܒܣܝ ܬܚܡܘܢܐ ܝܠܗ، ܠܐ ܝܠܗ ܫܒܝܩܐ ܒܢܘܫܗ، ܠܐ ܝܠܗ ܫܒܝܩܐ ܓܘ ܐܚܘܠܗ، ܐܝܢܐ ܥܡܝܗܝ ܝܠܗ ܩܐ ܦܘܪܩܢܐ، ܥܡܝܗܝ ܝܠܗ ܩܐ ܒܣܘܡܐ، ܥܡܝܗܝ ܝܠܗ ܩܐ ܬܪܣܘܝܐ، ܩܐ ܡܚܙܘܝܐ ܐܘܪܚܐ. ܬܠܝܬ ܠܗ ܠܐܚܘܠܢ، ܐܕܝܘܡ ܐܝܟܐ ܝܘܚ، ܡܢ ܡܘ ܒܙܕܥܐ ܝܘܚ؟ ܐܝܢܐ ܬܟܪܚ ܐܕܝܘܡ ܝܫܘܥ ܡܫܝܚܐ ܚܝܐ، ܟܠܝܐ ܝܠܗ ܟܣܠܢ، ܘܩܐ ܕܝܢ ܒܐܡܪܐ: ܫܠܡܐ ܥܡܘܟܘܢ. ܐܢܐ ܝܘܢ. ܣܢܝܩܐ ܕܥܩܠܕܪܘܬܐ ܝܘܬ، ܒܕ ܝܗܒܢܟ ܥܩܠܕܪܘܬܐ. ܣܢܝܩܐ ܕܬܪܣܝܬܐ ܝܘܬ، ܠܐ ܦܝܫܬ ܫܒܝܩܐ. ܣܢܝܩܐ ܕܥܩܠܕܪܘܬܐ ܝܘܬ، ܥܩܠܕܪܘܬܐ ܡܢ ܫܡܝܐ ܒܬ ܐܬܝܐ. ܣܒܒ ܗܘ ܥܡܢ ܝܠܗ. ܐܝܢܐ ܐܢ ܬܟܪܝܬܘܢ ܚܕ ܬܠܡܝܕܐ ܠܐ ܝܗܘܐ ܬܡܐ. ܐܒܕ ܝܗܘܕܐ ܠܐ ܝܗܘܐ ܬܡܐ ܣܒܒ ܓܢܗ ܩܛܝܠܐ ܗܘܐ ܡܢ ܩܕܡ ܗܕܐ ܐܘܚܟܐ ܩܕ ܦܫܡ ܠܗ ܒܕܐܗܐ ܫܘܠܐ ܕܡܘܝܐ ܠܗ. ܐܝܢܐ ܬܐܘܡܐ، ܗܘ ܝܘܡܐ ܕܩܕ ܡܪܢ ܓܢܗ ܓܠܝܐ ܠܗ ܠܟܠ ܬܠܡܝ̈ܕܐ، ܠܐ ܝܗܘܐ ܬܡܐ. ܐܝܡܢ ܕܕܥܪ ܐܬܐ ܠܗ، ܟܠ ܩܬܗ ܐܡܝܪܗܘܢ: ܬܐܘܡܐ ܠܝܬ ܗܘܐ ܠܐܟܐ، ܡܫܝܚܐ ܐܬܐ ܠܗ، ܐܚܢܢ ܚܙܐ ܠܢ، ܗܘܡܙܡ ܠܢ ܡܢܗ، ܐܚܢܢ ܚܙܐ ܠܢ ܐܝܕܬ̈ܗ ܡܘܬܒ ܠܢ ܥܠ ܕܪ̈ܒܬܗ. ܡܪܢ ܩܝܡ ܠܗ، ܐܘܢ ܐܡܝܪܗ: ܐܢܐ ܗܠ ܕܒܥܝܢ ܓܢܝ ܠܐ ܚܙܢ، ܐܢܝ ܗܬܡܢ ܩܐ ܡܝܢܘܟܘܢ ܐܬܝܐ ܝܢܐ. ܐܢܝ ܬܚܡܢܝܬ̈ܐ ܝܢܐ، ܡܢ ܟܕ ܡܘܕܝ ܐܝܬ ܠܗ، ܡܘܕܝ ܗܘܐ ܐܝܬ ܠܗ ܒܪܫܘܟܘܢ. ܐܢܐ ܗܠ ܕܠܐ ܚܙܢ ܠܐ ܗܡܢܢ. ܬܐܘܡܐ ܝܗܘܐ ܢܝܫܢܩܐ ܕܐܢܝ ܐܢܫ̈ܐ ܕܩܕ ܫܟܘܬܐ ܐܝܬ ܠܗܘܢ ܒܐܠܗܐ. ܐܝܢܐ ܬܪܝ ܓܘܪ̈ܐ ܐܢܫ̈ܐ ܐܝܬ ܓܘ ܕܐܗܐ ܕܘܢܝܐ ܩܕ ܒܐܠܗܐ ܫܟܘܬܐ ܐܝܬ ܠܗܘܢ. ܚܕ ܓܘܪܐ ܐܢܫ̈ܐ ܫܟܘܬܐ ܐܝܬ ܠܗܘܢ ܘܗܡܫܐ ܒܐܡܪܐ ܝܢܐ ܐܠܗܐ ܠܝܬ. ܐܠܗܐ ܠܐ ܒܥܝܚ ܩܒܠܚ ܩܕ ܐܝܬ ܘܟܐ ܦܠܚ ܘܟܐ ܒܥܐ ܘܟܐ ܗܝܪ. ܐܝܢܐ ܚܕ ܓܘܪܐ ܐܢܫ̈ܐ ܐܝܬܢ ܒܐܡܪܐ ܝܢܐ ܐܚܢܢ ܗܡܘܢܐ ܝܘܚ ܒܐܠܗܐ، ܐܝܢܐ ܒܥܝܚ ܚܙܚ ܠܗ. ܒܥܝܚ ܐܝܕܗ ܚܙܚ ܠܗ. ܒܥܝܚ ܚܙܚ ܐܠܗܐ ܡܢ ܡܓܕ ܚܝܐ ܝܠܗ. ܐܢ ܒܣܪܣܬܘܬܐ ܒܬܪܗ ܛܒܘܝܐ ܝܘܚ، ܒܟܠ ܠܒܢ ܒܬܪܗ ܛܒܘܝܐ ܝܘܚ، ܘܒܥܝܚ ܚܙܚ ܠܗ. ܒܥܝܚ ܚܙܚ ܠܗ. ܒܥܝܚ ܬܢܚ ܐܝܟܐ ܝܠܗ. ܐܢܐ ܒܥܝܐ ܝܘܢ ܐܠܗܐ، ܐܝܢܐ ܓܘ ܚܝܘܬܝ ܒܥܝܢ ܚܙܢ ܠܗ. ܓܢܗ ܒܬ ܡܚܙܐ ܠܗ. ܠܐ ܐܡܪ ܐܗ ܒܒܐ ܐܗܐ ܬܐܘܡܐ ܕܗܪ ܗܡܫܐ ܗܕܟܐ ܝܠܗ، ܗܪ ܗܡܫܐ ܠܐ ܗܡܢ، ܐܗܐ ܬܐܘܡܐ ܕܓܢܗ ܣܪܝ ܡܫܘܝܕܘ ܝܠܗ، ܘܠܫܟܘܢ، ܐܢܐ ܠܐ ܐܙܠܢ ܟܣܠܗ. ܒܘܬ ܚܛܪ ܕܚܕ ܬܐܘܡܐ ܒܢܘܫܗ، ܡܪܢ ܓܗܐ ܬܪܝ ܫܒܬܐ ܐܚܪܬܐ ܐܬܐ ܠܗ، ܓܢܗ ܡܘܚܙܝܐ ܠܗ ܩܐ ܬܠܡܝ̈ܕܐ، ܫܪܐ ܠܗ ܒܝܠܝܗܝ، ܓܢܗ ܓܘܠܝܐ ܠܗ، ܘܦܪܝܫܐܝܬ ܩܐ ܬܐܘܡܐ ܩܪܐ ܠܗ: ܬܐܘܡܐ ܬܐ، ܬܐ ܐܝܕܐ ܡܬܝ ܥܠ ܫܘܦܐ ܕܕܪ̈ܒܬܝ. ܚܙܝ ܓܢܝ ܝܘܢ. ܬܐ ܚܙܝ ܕܪܒܐ ܕܕܦܢܝ. ܐܢܐ. ܫܟܘܬܐ ܠܐ ܥܒܘܕ. ܐܢܐ ܚܝܐ ܝܘܢ. ܐܢܐ ܝܘܢ. ܐܢܐ ܒܫܡܥܝܘܟ ܝܘܢ. ܐܢܐ ܕܪܕܐ ܕܠܒܘܟ ܒܝܕܥܝܢ. ܫܟܘܬܐ ܕܝܘܟ ܦܪܡܘܝܐ ܝܘܢ ܘܒܥܝܢ ܗܝܪܢܘܟ. ܬܐ ܡܚܙܢܘܟ ܐܢܐ ܚܝܐ ܝܘܢ. ܪܒܐ ܗܩܝܬ̈ܐ ܐܝܬܢ، ܒܠܟܐ ܕܓܢܘܟܘܢ ܝܬܘܢ ܚܕ ܡܢ ܕܐܢܝ ܫܡܝܥܐ ܝܬܘܢ ܓܢܬ̈ܐ ܕܩܕ ܒܣܪܣܬܘܬܐ ܡܢ ܐܠܗܐ ܛܠܝܒܐ ܝܢܐ، ܒܟܠ ܠܒܝܗܝ ܓܢܘܟ ܡܚܙܝ ܠܗ ܐܢ ܝܘܬ، ܐܚܢܢ ܒܬܪܘܟ ܒܬ ܐܬܚ. ܘܒܐܘܪ̈ܚܬܐ ܡܥܓܒܢ̈ܐ ܓܢܗ ܓܘܠܝܐ ܠܗ ܘܡܘܚܙܝܐ ܠܗ. ܐܢܐ ܚܕ ܢܡܘܢܐ ܐܚܟܝ ܐܕܝܘܡ ܠܐܟܐ ܡܕܟܪܢܗ، ܩܕ ܐܝܬ ܗܘܐ ܚܕ ܓܘܢܩܐ ܪܒܐ ܫܢ̈ܐ ܩܕܡ ܐܕܝܐ ܓܘ ܐܝܪܢ ܟܐ ܚܝܐ ܗܘܐ. ܐܘ ܐܝܟ ܟܐ ܚܫܒ ܗܘܐ ܩܕ ܐܠܗܐ، ܗܡܢܬܐ ܥܠ ܐܠܗܐ ܝܠܗ ܚܕ ܒܨܝܪܘܬܐ ܓܘ ܚܕ ܒܪܢܫܐ ܗܘܢܢܐ ܓܘ ܕܐܗܐ ܕܪܐ. ܐܝܢܐ ܗܪ ܒܗܝ ܥܕܢܐ ܓܘ ܥܩܪܐ ܕܠܒܗ ܝܗܘܐ ܛܘܝܢܐ ܒܬܪ ܐܠܗܐ. ܓܘ ܥܩܪܐ ܕܠܒܗ ܗܡܫܐ ܝܗܘܐ، ܐܢ ܐܠܗܐ ܡܢ ܡܓܕ ܣܪܣܬܘܬܐ ܝܠܗ، ܓܪܓ ܡܚܙܐ ܠܗ ܓܢܗ، ܓܪܓ ܐܢܐ ܚܙܢ ܠܗ، ܓܪܓ ܕܘܙ ܐܡܪ ܠܗ ܐܢܐ ܝܕܥܢ ܡܢܝ ܝܠܗ. ܐܝܢܐ ܗܪ ܟܐ ܟܠܝ ܗܘܐ ܕܪܩܘܒܠ ܕܗܡܙܡܢ ܕܐܠܗܐ، ܕܪܩܘܒܠ ܕܦܘܪܩܢܐ، ܕܪܩܘܒܠ ܕܗܡܢܬܐ ܒܡܫܝܚܐ، ܗܠ ܕܦܠܝܛ ܠܗ ܡܢ ܐܝܪܢ ܓܘ ܕܐܢܝ ܐܗܘܠܬ̈ܐ ܕܟܠܢ ܦܠܝܛ ܠܢ، ܘܦܝܠܗ ܗܘܐ ܓܘ ܚܕ ܝܘܩܪܐ ܪܒܐ ܟܬܘܢ ܓܘ ܚܕ ܐܬܪܐ ܐܚܪܢܐ ܟܕ ܦܠܝܛܐ ܗܘܐ. ܓܘ ܕܗܝ ܐܗܘܠ ܥܝܩܬܐ ܘܟܬܘܢ، ܚܕ ܝܘܡܐ ܐܡܪܐ، ܩܠܐ ܕܪܝܐ ܝܠܗ، ܐܡܝܪܐ ܠܗ ܐܠܗܐ، ܐܢܐ ܗܠ ܐܕܝܐ ܗܡܫܐ ܐܡܝܪܢ ܐܢܬ ܐܨܠܢ ܠܝܬ. ܐܢ ܐܢܬ ܡܢ ܡܓܕ ܐܠܗܐ ܝܘܬ، ܡܢ ܡܓܕ ܝܘܬ، ܡܢ ܡܓܕ ܒܣܝ ܬܚܡܘܢܐ ܝܘܬ، ܩܠܝ ܒܫܡܥܐ ܝܘܬ ܐܚܘܠܬ ܕܕܝܩܬܘܟ، ܐܢܢܩܝܬܐ ܝܠܗ ܓܢܘܟ ܡܚܙܝ ܠܗ. ܘܛܠܝܒܐ ܗܘܐ ܡܢ ܐܠܗܐ ܚܕ ܡܢܕܝ ناممكن. ܓܘ ܒܝܬܗ ܐܝܬ ܗܘܐ ܠܗܘܢ ܚܕ ܦܘܐ ܕܐܘܫܥܢ̈ܐ، ܐܝܟ ܕܟܠܒܠܚ ܡܢ ܥܘܡܪ̈ܢܐ ܓܘ ܒܬܘ̈ܬܢ ܘܟܡܐ ܡܬܚ ܠܗܘܢ ܓܘ ܒܝܬܐ، ܚܪܬܐ ܒܐܘܪܚܐ ܬܪܝ ܬܠܬܐ ܫܒܟ̈ܐ ܒܪܙܝ ܠܗ ܝܠܗ. ܐܕܐ ܗܘܝܐ ܗܘܐ ܚܕ ܦܘܐ ܕܐܘܫܥܢ̈ܐ ܒܪܝܙܐ ܡܢ ܝܪܚܐ ܩܡ ܗܕܐ. ܐܡܝܪܗ ܐܢ ܐܢܬ ܐܠܗܐ ܝܘܬ، ܐܢ ܐܢܬ ܝܘܬ، ܐܢ ܐܢܬ ܡܢ ܡܓܕ ܒܫܡܥܐ ܝܘܬ ܘܩܐ ܕܝܝ ܐܢܢܩܝܬܐ ܝܠܗ ܩܬܘܟ ܩܕ ܐܢܐ ܓܘ ܡܘܕ ܐܚܘܠ ܝܘܢ، ܐܕܠܐ ܝܠܗ ܩܕ ܒܬ ܡܚܢ ܩܐ ܩܘܕܡܐ ܐܗܐ ܦܘܐ ܕܐܘܫܥܢ̈ܐ ܡܓܝܢ. ܗܘܐ ܩܝܢܐ، ܗܘܐ ܚܕܬܐ. ܡܬܒܝ ܠܗ ܪܫܗ ܒܬ ܡܚܐ ܠܗ، ܒܕܐܗܐ ܚܬܪܓܡܘܬܐ ܩܕ ܗܕܟܐ ܡܢܕܝ ܠܐ ܗܘܐ ܠܐܝܬܘܬܐ. ܗܕܟܐ ܡܢܕܝ ܠܐ ܐܬܐ ܠܐܝܬܘܬܐ، چونکە ܒܪܝܙ ܠܗ. ܒܩܝܡܐ ܝܠܗ ܐܣܢ ܡܘܢܫܝܐ ܒܣ ܕܐܗܐ ܛܠܒܬܗ ܘܚܒܚܐ ܝܢ ܘܒܩܝܬܐ ܝܠܗ ܥܠ ܕܗܘ ܦܘܐ ܘܒܚܙܝܐ ܝܠܗ ܩܕ ܗܘ ܦܘܐ ܝܢܐ ܕܘܠܗ ܩܝܢܐ ܘܡܓܝܢܐ. ܐܝܟ ܬܐܘܡܐ، ܐܠܗܐ ܐܡܝܪܗ ܫܟܘܬܐ ܥܒܕܬ ܐܝܢܐ ܒܥܝܬ ܣܪܣܬܘܬܐ ܝܕܥܬ ܠܗ. ܫܟܘܬܐ ܥܒܕܬ ܐܝܢܐ ܒܛܠܒܐ ܝܘܬ ܣܪܣܬܘܬܐ ܣܒܒ ܠܒܐ ܡܘܬܒܬ ܐܢ ܝܕܥܬ ܠܗ ܒܬ ܐܙܠܬ ܒܬܪܗ. ܩܡܘ ܐܠܗܐ ܟܣ ܦܝܠܛܘܣ ܠܐ ܚܫ ܠܗ؟ ܟܘܢ ܦܝܠܛܘܣ ܚܙܝ ܗܘܐ ܠܕܡܫܝܚܐ ܩܝܡܐ ܡܢ ܡܝ̈ܬܐ، ܡܢܕܪܫ ܕܣܬܘܪ ܒܝܪܒܐ ܬܢܝ ܗܘܐ ܕܘܩܘܢ ܠܒܠܘܢ ܠܗ. ܣܒܒ ܒܥܝ ܗܘܐ ܩܛܠ ܗܘܐ ܠܗ. ܐܝܢܐ ܚܫ ܠܗ ܟܣ ܕܐܢܝ ܕܩܕ ܒܬܪܗ ܛܒܘܝܐ ܗܘܐ ܒܟܠ ܠܒܗ ܒܥܝܐ ܗܘܐ، ܘܒܟܠ ܠܒܗ ܛܘܝܢܐ ܕܒܬܪ ܐܠܗܐ ܗܘܐ. ܐܢ ܠܐ ܗܘܝ ܗܘܐ ܕܒܚܙܝܗ، ܠܐ ܗܘܝ ܗܘܐ ܕܒܝܕܥܝܗ، ܒܟܠ ܠܒܗ. ܗܡܙܡܢ ܕܐܠܗܐ ܐܡܪܐ، ܐܠܗܐ ܩܘܪܒܐ ܝܠܗ ܥܠ ܕܐܢܝ ܕܒܣܪܣܬܘܬܐ ܩܪܝ ܠܗ. ܡܘܚܒ̈ܝ، ܓܘ ܟܠ ܐܚܘܠ ܕܫܟܘܬܐ ܝܬܘܢ، ܠܐ ܝܬܘܢ ܒܚܫܒܐ ܐܠܗܐ ܣܪܣܬܘܬܐ ܝܠܗ، ܠܐ ܝܬܘܢ ܒܚܫܒܐ ܡܫܝܚܐ ܡܢ ܡܓܕ ܐܢܝ ܗܩܝܬ̈ܐ ܕܘܙ ܝܢܐ ܒܣܗ. ܐܝܢܐ ܐܢ ܝܕܥܝܬܘܢ ܒܣܪܣܬܘܬܐ ܒܬ ܐܙܠܝܬܘܢ ܒܬܪܗ ܘܡܘܬܒܝܬܘܢ ܠܒܐ، ܡܢ ܓܢܗ ܛܠܘܒܘܢ. ܠܐ ܛܥܝܡܘܢ ܒܬܪ ܒܘܩܪ̈ܐ، ܒܬܪ ܓܘܘܒ̈ܐ، ܟܣ ܕܐܗܐ ܐܢܫܐ، ܟܣ ܕܗܘ ܐܢܫܐ، ܓܘ ܕܐܗܐ ܟܬܒܐ، ܓܘ ܕܗܘ ܟܬܒܐ. ܡܓܪ ܠܐ ܝܠܗ ܚܝܐ. ܡܓܪ ܠܐ ܝܠܗ ܓܢܗ ܩܝܡܐ ܡܢ ܓܘ ܕܡܝ̈ܬܐ ܘܐܕܝܘܡ ܚܝܐ ܟܠܝܐ ܝܠܗ، ܡܢ ܓܢܗ ܛܠܘܒܘܢ. ܩܠܐ ܕܪܝܡܘܢ ܥܠ ܓܢܗ، ܬܢܝܡܘܢ ܡܚܙܝ ܠܗ ܓܢܘܟ ܩܬܝ، ܣܒܒ ܒܥܝܢ ܒܥܝܢܘܟ، ܒܥܝܢ ܐܬܢ ܒܬܪܘܟ، ܒܥܝܢ ܒܘܫ ܕܦܝܛܢܘܟ. ܐܢܫܐ ܚܝܐ ܠܐ ܝܠܗ ܣܢܝܩܐ ܚܕ ܐܢܫܐ ܐܚܪܢܐ ܩܬܗ ܘܟܠܝܬܐ ܥܒܕ، ܐܝܟ ܕܚܕܟܡܐ ܐܢܫ̈ܐ ܟܐ ܬܢܝ، ܐܠܗܐ ܚܝܐ ܝܠܗ. ܡܪܢ ܚܝܐ ܝܠܗ. ܩܝܡܐ ܡܢ ܓܘ ܕܡܝ̈ܬܐ. ܩܠܐ ܕܪܚ ܥܠܗ. ܘܚܙܚ ܕܐܟܝ ܝܠܗ ܐܬܐ. ܫܠܡܐ، ܚܬܪܓܡܘܬܐ. ܘܡܚܙܐ ܐܢܐ ܝܘܢ، ܝܘܢ. ܒܫܡܥܐ ܝܘܢ، ܒܚܙܝܐ ܝܘܢ، ܒܝܕܥܝܐ ܝܘܢ، ܐܝܬ ܠܝ ܚܝܠܐ ܘܒܬ ܗܝܪܢ. ܐܙܚ ܩܕܡܝܐ ܒܕܐܢܝ ܐܢܫ̈ܐ ܕܩܕ ܡܫܝܚܐ ܬܦܝܩ ܠܗ ܒܝܗܝ ܡܢ ܒܬܪ ܩܝܡܐ ܡܢ ܓܘ ܕܡܝ̈ܬܐ. ܡܪܢ ܝܘܡܐ ܕܚܕܒܫܒܐ ܕܗܪ ܡܢܕܪܫ ܒܬ ܕܪܚ ܒܬܪܝܗܝ ܚܕ ܫܒܬܐ، ܚܕܒܫܒܐ ܕܩܝܡܬܐ، ܐܝܡܢ ܕܩܕ ܩܝܡ ܠܗ ܘܓܢܗ ܥܠ ܬܠܡܝ̈ܕܐ ܕܐܢܝ 12 ܬܠܡܝ̈ܕܐ ܩܕ ܦܝܫܐ ܗܘܐ 10 ܡܢܝܗܝ ܗܘ ܝܘܡܐ ܚܙܝܐ ܝܠܗ، ܓܘ ܐܘܪܚܐ ܕܐܘܪܫܠܡ ܠܓܒܐ ܕܥܡܐܘܣ ܒܩܪܝܐ ܝܘܚ، ܬܪܝ ܬܠܡܝ̈ܕܐ ܐܚܪ̈ܢܐ، ܬܠܡܝ̈ܕܐ ܝܗܘܘ ܝܥܢܝ ܬܒܥܢ̈ܐ ܕܡܫܝܚܐ، ܠܐ ܝܗܘܘ ܡܢ ܕܐܢܝ 12، ܐܘܪܚܐ ܒܪܚܫܐ ܗܘܐ ܠܓܒܐ ܕܥܡܐܘܣ. ܡܪܢ ܬܦܝܩ ܠܗ ܒܝܗܝ ܓܘ ܕܗܝ ܐܘܪܚܐ ܘܫܘܪܐ ܠܗ ܡܢܗ ܐܘܪܚܐ ܒܪܚܫܐ. ܒܩܪܝܐ ܝܘܚ ܥܕܢܐ ܕܫܘܪܐ ܠܗ ܐܘܪܚܐ ܒܪܚܫܐ ܢܬܐ ܕܒܝܩ ܠܗ ܥܠ ܗܡܙܡܝܬ̈ܐ ܡܘܝܕܠܐ. ܘܓܘ ܗܡܙܡܝܬ̈ܐ ܕܐܢܝ ܗܘ ܡܢܕܝ ܫܡܥ ܠܗ ܝܗܘܐ ܒܗܒܝܘܬܐ. ܗܡܙܘܡܐ ܗܘܐ ܡܘܝܕܠܐ ܩܕ ܟܡܐ ܬܘܠܩܐ ܝܢܐ ܗܒܝܗܝ، ܟܕ ܚܕܝܐ ܝܗܘܐ ܒܡܪܢ، ܟܕ ܬܒܥܢܗ ܗܘܝܐ ܝܗܘܐ، ܟܕ ܒܝܕܥܝܐ ܝܗܘܐ ܒܣ ܬܚܡܘܢܐ ܝܠܗ، ܟܕ ܗܡܘܢܐ ܝܗܘܐ ܒܡܠܦܝܬܗ، ܒܚܝܠܗ، ܒܥܓܒܘܝܬܗ، ܒܫܘܠܢܗ، ܒܐܠܗܘܬܗ، ܒܟܠ ܕܐܢܝ ܗܘܡܢܗ ܗܘܐ. ܐܕܝܐ ܚܕ ܡܢܕܝ ܠܝܬܢ، ܬܠܝܩ ܠܗ. ܦܝܫ ܠܗ ܩܛܝܠܐ ܘܦܪܩ ܠܗ. ܣܒܒ ܐܢܝ ܠܐ ܝܗܘܘ ܫܡܝܥܐ، ܠܐ ܝܗܘܘ ܒܝܕܥܐ ܩܕ ܡܪܢ ܩܝܡ ܠܗ. ܣܒܒ ܡܪܢ ܩܐ ܕܐܢܝ ܠܐ ܝܗܘܐ ܩܝܡܐ، ܣܪܣܬܘܬܐ ܕܩܝܡܬܐ ܕܡܪܢ ܓܘ ܚܝܘܬܝܗܝ ܠܐ ܝܗܘܐ ܚܝܬܐ ܒܗܝܒܝܘܬܐ ܕܫܬܐ ܝܗܘܐ. ܗܡܙܡܬܝܗܝ ܝܗܘܐ ܚܕܐ ܗܡܙܡܬܐ ܚܫܢܬܐ ܒܗܝܒܝ، depressed، ܩܕ ܐܚܪܢܐ ܐܗܐ ܚܝܘܬܐ ܡܘܕܝ ܡܥܢܐ ܐܝܬ ܠܗ. ܐܗܐ ܐܚܘܠ ܡܘܕܝ ܡܥܢܐ ܐܝܬ ܠܗ. ܕܘܢܐ ܒܪܚܫܐ. ܡܪܢ ܗܪ ܓܘ ܕܗܝ ܐܘܪܚܐ ܬܦܝܩ ܠܗ ܒܝܗܝ. ܗܪ ܓܘ ܕܗܝ ܐܘܪܚܐ ܥܡܗ ܐܘܪܚܐ ܚܫ ܠܗ. ܗܝܟ ܥܕܢܐ ܠܐ ܐܡܝܪܗ ܐܝ ܒܐܠܘܟܘܢ، ܗܕܟܐ ܟܐ ܗܡܙܡܝ ܒܣ ܕܐܠܗܐ. ܗܝܟ ܥܕܢܐ ܠܐ ܐܡܝܪܗ ܝܢ ܡܘ ܡܫܝܚܐ ܩܝܡ ܠܐ ܝܠܗ ܩܝܡܐ، ܡܫܝܚܐ ܡܝܬܐ ܝܠܗ، ܐܢܐ ܓܢܝ ܡܫܝܚܐ ܝܘܢ. ܓܫܩܘܢ. ܒܚܕ ܚܘܒܐ ܩܕ ܩܬܝܗܝ ܒܥܝܐ ܝܠܗ، ܦܪܡܘܝܐ ܝܠܗ، ܥܡܗ ܒܚܬܪܓܡܘܬܐ ܘܗܘܣܠܐ ܘܚܡܠܬܐ ܐܘܪܚܐ ܪܚܫ ܠܗ. ܗܘ ܡܛܝܐ ܝܢܐ ܒܝܬܐ، ܒܬܝܒܐ ܝܢܐ ܥܠ ܣܘܦܪܐ. ܡܪܢ ܫܪܘܝܐ ܝܠܗ ܩܬܝܗܝ ܡܐܟܘܠܬܐ ܝܗܒܐ، ܚܠܡܬ ܥܒܕܐ. ܘܐܝܡܢ ܕܩܕ ܠܚܡܐ ܫܡܛ ܠܗ، ܩܕ ܝܗܒܠ ܗܘܐ ܠܗ ܩܬܝܗܝ، ܗܝ ܥܕܢܐ ܫܘܪܐ ܠܗ ܩܬܝܗܝ ܚܘܒܐ ܡܚܙܘܝܐ، ܚܠܡܬ ܥܒܕܐ. ܡܢ ܫܘܠܢ̈ܐ ܝܕܥ ܠܗܘܢ ܐܗܐ ܡܪܢ ܝܠܗ. ܟܠܗ ܥܕܢܐ ܕܩܕ ܕܘܢܝܐ ܒܪܝܫ ܕܝܢ ܚܪܝܩܬܐ ܗܘܐ، ܗܘ ܚܝܐ ܗܘܐ، ܗܘ ܥܡܢ ܝܗܘܐ، ܕܐܟܝ ܠܐ ܝܕܥ ܠܢ؟ ܒܐܡܪܐ ܕܐܟܝ ܠܒܘ̈ܬܢ ܠܐ ܝܗܘܐ ܒܫܪܐ ܓܘܢ، ܩܕ ܥܡܢ ܝܗܘܐ، ܐܚܢܢ ܠܐ ܦܘܪܡܝ ܠܢ. ܐܚܢܢ ܠܐ ܝܕܥ ܠܢ ܘܚܕ ܚܕܟܡܐ ܥܕܢܐ ܓܘ ܚܫܐ ܘܒܗܝܒܝܘܬܐ ܘdepression ܡܘܪܐ ܠܢ. ܡܘܚܒ̈ܝ، ܟܡܐ ܡܢܢ ܐܕܝܘܡ ܓܘ ܒܗܝܒܝܘܬܐ ܝܘܚ، ܒܚܫܒܐ ܝܘܚ ܩܕ ܐܗܐ ܕܘܢܝܐ ܗܝܟ ܩܕܪܐ ܠܝܬ ܠܗ، ܐܗܐ ܡܘܕܝ ܚܝܘܬܐ ܐܝܬ ܠܗ، ܐܗܐ ܡܘܕܝ ܐܚܘܠ ܝܠܗ، ܡܘܕܝ ܦܝܕܐ ܕܐܢܝ ܫܘܠܢ̈ܐ، ܡܘܕܝ ܦܝܕܐ ܕܗܕܟܐ ܥܒܕܚ، ܡܘܕܝ ܦܝܕܐ ܕܗܕܟܐ ܥܒܕܚ. ܡܢ ܐܠܗܐ ܕܐܟܐ ܚܒܪܐ ܠܝܬܢ، ܐܠܗܐ ܕܓܢܗ ܠܐ ܝܠܗ ܡܚܙܘܝܐ، ܗܘܡܢܢ ܕܒܝܗ ܚܕ ܕܘܟܐ ܠܐ ܡܛܝ ܠܢ. ܗܪ ܐܝܟ ܕܐܢܝ ܬܠܡܝ̈ܕܐ. ܘܓܘ ܟܠ ܕܐܢܝ ܥܕܢܬ̈ܐ ܕܩܕ ܐܚܢܢ ܛܪܛܘܡܝ ܛܪܛܘܡܐ ܚܫܢ̈ܐ، ܪܫܢ ܟܘܡܒܠ ܘܒܪܚܫܐ ܝܘܚ، ܡܪܢ ܥܡܢ ܝܠܗ. ܐܝܢܐ ܠܐ ܝܠܗ ܡܣܠܘܝܢ، ܠܐ ܝܠܗ ܡܟܘܦܢ، ܒܬܪ ܚܕ ܦܪܣܬ ܛܒܘܝܐ ܝܠܗ ܩܕ ܐܝܕܗ ܓܘ ܚܝܢ ܡܚܙܐ ܠܗ. ܐܢܐ ܓܢܝ ܪܒܐ ܓܗ̈ܐ ܓܘ ܚܝܘܬܝ ܗܘܝܬܐ ܝܠܗ ܩܕ ܐܘܚܟܐ ܒܗܝܒܝ ܗܘܝܬܐ ܝܘܢ ܡܢ ܐܠܗܐ ܩܕ ܨܠܘܬܐ ܕܠܐ ܝܘܢ ܨܘܠܝܬܐ ܚܕܟܡܐ ܝܘܡܢ̈ܐ. ܐܘܚܟܐ ܚܫܒܬܐ ܝܘܢ ܗܘ ܟܐ ܠܐ ܝܠܗ ܬܚܡܘܢܐ، ܗܘ ܟܐ ܠܐ ܝܠܗ، ܠܐ ܝܘܢ ܐܡܝܪܬܐ ܚܣ ܠܝ ܠܝܬ ܗܝܟ ܥܕܢܐ، ܐܝܢܐ ܐܡܝܪܬܐ ܝܘܢ ܗܘ ܠܐ ܝܠܗ ܬܚܡܘܢܐ ܩܕ ܚܙܐ ܚܝܘܬܐ ܕܝܝ ܡܘ ܒܬ ܗܘܝܐ، ܐܢܐ ܐܚܘܠܝ ܕܐܟܝ ܒܬ ܗܘܝ. ܐܝܢܐ ܗܡܫܐ ܗܘ ܒܡܗܘܡܢܘܬܐ، ܒܚܘܒܐ، ܓܘ ܥܕܢܐ ܥܝܩܬܐ، ܓܢܗ ܓܠܝܘ ܝܠܗ، ܐܝܕܗ ܡܘܚܙܝܘ ܝܠܗ، ܚܕ ܫܘܠܐ ܥܒܝܕܐ ܝܠܗ، ܚܕ ܐܘܪܚܐ ܦܬܝܚܐ ܝܠܗ، ܚܕ ܣܢܝܩܘܬܐ ܡܠܝܐ ܝܠܗ، ܩܕ ܐܢܐ ܟܐ ܚܫܒܢ ܗܘܐ ܗܝ ܣܢܝܩܘܬܐ ܗܝܟ ܐܘܪܚܐ ܠܝܬ ܠܗ ܦܝܫܐ ܡܠܝܬܐ. ܚܕ ܓܘܘܒ ܝܗܒܠ ܠܗ ܒܚܕ ܐܘܪܚܐ ܕܩܕ ܗܝܟ ܐܢܫܐ ܒܣ ܕܗܝ ܣܢܝܩܘܬܐ ܠܐ ܝܗܘܐ ܒܝܕܥܐ. ܘܒܚܕ ܡܗܘܡܢܘܬܐ ܘܫܠܝܘܬܐ ܡܘܕܥܐ ܠܗ، ܐܢܐ ܝܘܢ. ܐܢܐ ܒܝܕܥܝܐ ܝܘܢ، ܐܢܐ ܒܚܙܝܐ ܝܘܢ، ܐܢܐ ܬܚܡܘܢܐ ܝܘܢ ܒܣܘܟܘܢ. ܡܘܚܒ̈ܝ، ܕܘܢܝܐ ܠܐ ܚܪܩܚ ܠܗ ܒܪܝܫܢ، ܟܘܢܟܐ ܕܗܝ ܥܕܢܐ ܕܩܕ ܓܢܗ ܡܚܙܘܝܐ ܝܠܗ، ܗܝ ܥܕܢܐ ܕܗܝ ܐܝܕܗ ܡܗܘܡܢܬܐ ܦܬܚܐ ܝܠܗ ܓܘ ܚܝܘܬܐ ܕܝܢ، ܗܝ ܥܕܢܐ ܝܠܗ ܩܕ ܐܚܢܢ ܒܢܚܦܐ ܝܘܚ ܡܢ ܚܕ ܓܒܐ، ܐܢܐ ܓܢܝ ܒܪܝܫܝ ܐܬܝܬܐ ܝܠܗ، ܡܢ ܕܗܘ ܓܒܐ ܐܚܪܢܐ، ܠܒܢ ܒܩܝܕܐ ܝܠܗ ܩܐ ܕܐܢܝ ܝܘܡܢ̈ܐ ܕܩܕ ܡܘܪܐ ܠܢ ܓܘ ܒܗܝܒܝܘܬܐ ܘܚܫܐ ܘܢܪܗܬܘܬܐ، ܟܕ ܐܠܗܐ ܚܝܐ ܓܘ ܚܝ̈ܐ ܕܝܢ ܝܗܘܐ، ܦܠܚܢܐ ܝܗܘܐ، ܘܠܐ ܫܒܩ ܗܘܐ ܠܢ. ܐܝܢܐ ܐܢܝ ܝܘܡܢ̈ܐ ܒܡܪܝܪܘܬܐ ܘܒܟܬܪܐ، ܒdepression ܡܘܪܐ ܠܢ. ܐܚܟܝ ܒܘܬ ܚܛܪ ܕܩܕ ܠܐ ܗܘܡܢܢ ܩܕ ܗܘ ܬܡܐ ܝܠܗ ܘܦܠܚܢܐ ܝܠܗ. ܐܕܝܘܡ ܫܚܕܐ ܐܗܐ ܝܠܗ ܩܕ ܡܪܢ ܚܝܐ ܝܠܗ. ܠܐ ܝܠܗ ܐܚܟܝ ܚܝܐ ܩܕ ܡܢ ܪܚܩܐ ܓܫܩ ܕܚܙܐ ܡܘ ܒܐܬܝܐ ܝܠܗ ܒܪܝܫܢ. ܐܝܢܐ ܚܝܐ ܝܠܗ ܣܒܒ involve ܝܠܗ ܓܘ ܚܝܘܬܢ. ܣܒܒ ܚܝܘܬܐ ܕܟܠ ܚܕ ܡܢܢ، ܒܢܘܢ̈ܗ ܘܒܢܬ̈ܗ، ܥܙܝܙ̈ܗ ܘܩܬܗ ܐܢܢܩܝܬܐ ܝܠܗ. ܩܕ ܦܬܚ ܬܪܥܢܐ ܩܕ ܐܝܕܗ ܦܬܚ ܠܗ، ܩܕ ܣܢܝܩܘܝܬܢ ܝܗܒܠ ܠܗܘܢ، ܥܠ ܥܕܢܐ ܕܣܢܝܩܐ ܝܘܚ. ܘܐܚܢܢ ܡܢ ܩܕܡ ܥܕܢܐ ܒܙܕܥܐ ܝܘܚ، ܗܪܣ ܒܐܟܠܐ ܝܘܚ. ܗܠ ܕܗܝ ܥܕܢܐ ܒܚܙܝܐ ܝܘܚ ܩܕ ܥܕܢܐ ܐܝܕܗ ܦܬܝܚܐ ܠܗ، ܐܝܟ ܕܐܢܝ ܐܡܪܘܢ، ܠܐ ܝܗܘܐ ܒܩܝܕܐ ܠܒܢ ܓܘܢ. ܕܐܟܝ ܠܐ ܝܕܥ ܠܢ؟ ܗܘ ܚܝܐ ܝܠܗ، ܥܡܢ ܝܠܗ. ܣܗܡܐ ܐܚܪܝܐ ܒܥܝܢ ܡܛܝܢ ܥܠ ܕܗܝ ܥܕܢܐ ܕܩܕ ܡܪܢ ܓܢܗ ܓܘܠܝܐ ܠܗ ܥܠ ܬܠܡܝ̈ܕܗ ܟܕ ܕܝܪܐ ܗܘܐ ܡܢܕܪܫ ܥܠ ܕܒܩܬܐ ܕܢܘܢ̈ܐ. ܐܚܪܢܐ ܬܘܚܡܢܐ ܝܘܚ ܐܚܪܢܐ ܡܫܝܚܐ ܐܬܐ ܠܗ، ܡܝܬ ܠܗ، ܚܙܐ ܠܢ ܕܐܟܝ ܝܠܗ، ܚܘܒ، ܐܕܝܐ ܡܢܕܪܫ ܕܥܪܚ ܥܠ ܚܝܘܬܐ ܕܓܢܢ، ܡܢܕܪܫ ܕܥܪܚ ܥܠ ܐܘܪ̈ܚܬܐ ܕܓܢܢ. ܚܕܟܡܐ ܫܢ̈ܐ ܥܡܗ ܚܝܐ ܠܗܘܢ، ܚܕܟܡܐ ܫܢ̈ܐ ܚܝܐ ܠܗܘܢ ܚܙܐ ܠܗܘܢ، ܩܝܡܐ ܡܢ ܓܘ ܕܡܝ̈ܬܐ ܕܚܙܐ ܠܗܘܢ، ܘܝܕܥ ܠܗܘܢ ܡܢ ܡܝ̈ܬܐ ܕܩܝܡܐ ܝܠܗ ܘܚܝܐ ܝܠܗ، ܐܝܢܐ ܕܥܪܘܢ ܥܠ ܚܝܘܬܐ ܕܓܢܝܗܝ. ܐܙܠܚ ܢܘܢ̈ܐ ܕܒܩܚ، ܐܙܠܚ ܢܦܠܚ ܒܬܪ ܚܝܘܬܐ ܕܓܢܢ، ܐܙܠܚ ܥܠ ܐܘܪ̈ܚܬܐ ܕܓܢܢ ܒܠܓܚ. ܚܘܒ ܗܘܝܐ ܒܪܝܟܬܐ ܡܫܝܚܐ ܕܩܝܡ ܠܗ. ܐܝܢܐ ܗܝ ܥܕܢܐ ܕܕܥܪܘܢ ܚܫܘܢ ܥܠ ܐܘܪ̈ܚܬܐ ܕܓܢܝܗܝ، ܡܫܝܚܐ ܚܕ ܥܕܢܐ ܒܬܦܩܐ ܝܠܗ ܒܝܗܝ ܩܕ ܟܦܝܢܐ ܝܢܐ، ܫܘܪܫܝܐ ܝܢܐ، ܘܠܝܬ ܛܥܘܢܬܐ ܓܘ ܦܘܠܚܢܐ ܕܐܝܕܝܗܝ. ܟܠ ܠܝܠܐ ܗܠ ܡܘܪܝܫܐ ܗܘܝܐ ܝܢܐ ܓܪܕܝܗܝ ܪܦܘܝܐ ܓܘ ܝܡܐ، ܐܝܢܐ ܣܦܝܩܐ ܡܕܘܪܗ ܒܪܝܐ. ܗܝܟ ܡܢܕܝ ܓܘ ܓܪܕܝܗܝ ܠܝܬܢ، ܢܘܢ̈ܐ ܠܐ ܝܢܐ ܕܒܝܩܐ، ܬܪܝܐ ܝܢܐ، ܫܘܪܫܝܐ ܝܢܐ، ܫܢܬܢܐ ܝܢܐ، ܐܕܝܐ ܕܐ ܩܝܕܐ ܡܬܘܝܬܐ ܝܠܗ، ܘܗܝܟ ܡܢܕܝ ܠܝܬ ܩܕ ܐܟܠܝ. ܡܪܢ ܚܙܝܐ ܝܠܗ. ܡܪܢ ܣܢܝܩܘܬܐ ܒܝܕܥܝܐ ܝܠܗ. ܡܪܢ ܒܨܘܪܘܬܐ ܘܒܪܢܫܘܬܐ ܕܝܢ ܒܝܕܥܝܐ ܝܠܗ. ܣܒܒ ܓܢܗ ܐܬܐ ܠܗ ܗܘܐ ܠܗ ܒܪܢܫܐ ܐܝܟ ܕܝܢ. ܒܝܕܥܝܐ ܝܠܗ ܒܨܘܪܘܬܐ ܕܒܪܢܫܘܬܐ ܕܝܢ ܡܘܕܝ ܝܠܗ. ܡܢ ܓܒܐ ܕܐܬܝ ܗܘܐ، ܬܢܝ ܗܘܐ ܐܝ ܒܠܘܟܘܢ ܚܕܟܡܐ ܡܢܕܝܢ̈ܐ ܩܬܘܟܘܢ ܡܘܚܙܐ ܠܝ ܡܢܕܪܫ ܕܝܪ ܚܝܫܬܘܢ ܬܡܐ. ܠܐ، ܠܒܗ ܩܝܕ ܠܗ. ܡܘܚܙܐ ܠܗ ܩܬܝܗܝ ܐܘܪܚܐ. ܐܡܝܪܗ ܓܪܕܘܟܘܢ ܪܦܝܡܘܢ ܠܗܘܢ ܠܐ ܦܬܐ. ܬܡܐ ܒܬ ܫܩܠܝܬܘܢ ܢܘܢ̈ܐ. ܣܢܝܩܘܬܐ ܕܢܘܢ̈ܐ ܩܕ ܓܪܓ ܦܠܛܝ ܗܘܘ ܠܗ، ܒܠܝ ܗܘܘ ܙܒܢܝ ܗܘܘ ܠܗܘܢ، ܗܘܝ ܗܘܘ ܠܗܘܢ، ܬܪܣܝ ܗܘܘ ܠܗ ܚܝܘܬܝܗܝ ܘܟܠܦܬܝܗܝ، ܩܬܝܗܝ ܡܘܨܒܝܐ ܠܗ ܒܐܝܕܗ ܙܪܒܢܬܐ، ܒܐܠܗܘܬܗ، ܥܠ ܝܡܬ̈ܐ ܘܢܘܢ̈ܐ ܘܥܠ ܟܠ ܕܘܟܐ ܚܟܡܢܐ ܗܘܐ، ܝܠܗ ܘܒܬ ܗܘܐ. ܗܝ ܥܕܢܬܐ ܬܡܐ ܐܝ ܣܢܝܩܘܬܐ ܬܘܪܣܝܐ ܠܗ. ܚܪܬܐ ܠܐ ܦܪܩ ܠܗ ܬܡܐ. ܡܪܙܐ ܕܝܡܐ ܩܬܝܗܝ ܕܒܝܩ ܠܗ، ܫܩܠ ܠܗ ܢܘܢ̈ܐ، ܩܘܠܝ ܠܗ ܥܠ ܢܘܪܐ، ܘܩܬܝܗܝ ܬܘܪܨ ܠܗ ܚܘܪܟ، ܐܟܠܬܐ، ܟܦܝܢܐ ܝܬܘܢ، ܬܝܡܘܢ ܬܘܝܡܘܢ ܐܟܘܠܘܢ. ܗܘ ܩܬܝܗܝ ܚܠܡܬ ܥܒܕ ܠܗ، ܗܘ ܟܦܢܝܗܝ، ܣܢܝܩܘܬܝܗܝ، ܒܨܘܪܘܬܝܗܝ، ܟܠ ܩܬܝܗܝ ܝܗܒܐ ܠܗ، ܗܘܕܪܐ ܠܗ، ܗܙܪ ܥܒܝܕܐ ܠܗ. ܬܝܒ ܠܗܘܢ، ܐܟܠ ܠܗܘܢ، ܝܕܥ ܠܗܘܢ ܡܪܢ ܝܠܗ، wow. ܐܚܢܢ ܐܝܟܐ، ܗܘ ܐܝܟܐ. ܐܚܢܢ ܫܒܝܩܘ ܚܝܫܐ ܒܬܪ ܚܝܘܬܢ، ܗܘ ܠܐ ܫܒܝܩܢ، ܐܬܝܐ ܒܬܪܢ، ܩܕ ܬܪܣܝ ܠܗ ܣܢܝܩܘܬܢ. ܡܪܢ ܣܢܝܩܘܬܐ ܕܦܓܪܢܝܬܐ ܡܘܨܒܝܐ ܠܗ، ܣܒܒ ܟܦܝܢܐ ܝܗܘܐ. ܣܢܝܩܘܬܐ ܕܙܘܙܢܝܬܐ ܡܘܨܒܝܐ ܠܗ، ܣܒܒ ܣܢܝܩܐ ܝܗܘܐ ܩܕ ܗܘܝ ܗܘܐ ܠܗܘܢ ܚܕ ܐܘܪܚܐ ܩܕ ܩܢܝ ܗܘܐ ܙܘܙ̈ܐ ܘܐܠܗܐ ܡܪܢ ܡܘܨܒܝܐ ܠܗ. ܐܝܢܐ ܠܐ ܐܚܟܝ ܐܝ ܣܢܝܩܘܬܐ ܡܘܨܒܝܐ ܠܗ، ܣܢܝܩܘܬܐ ܪܘܚܢܝܬܐ ܙܐ ܡܢܕܪܫ ܬܡܐ ܡܘܨܒܝܐ ܠܗ. ܣܒܒ ܠܒܠܘܟܘܢ ܝܠܗ ܫܡܥܘܢ ܟܐܦܐ ܩܐ ܡܪܢ ܬܠܬܐ ܓܗ̈ܐ ܣܪܝܒܐ ܝܗܘܐ ܡܢ ܩܕܡ ܕܡܪܢ ܡܚܝ ܗܘܐ ܠܗ ܥܠ ܩܝܣܐ ܙܩܝܦܐ. ܘܝܘܩܪܐ ܕܣܪܒܬܐ ܓܘ ܠܒܐ ܕܫܡܥܘܢ ܦܝܫ ܗܘܐ. ܩܕ ܗܘ، ܩܐ ܕܐܗܐ ܐܠܗܐ ܕܚܕܟܡܐ ܩܬܗ ܓܘ ܒܥܝ ܗܘܐ ܣܪܝܒܐ ܝܠܗ. ܗܝ ܥܕܢܬܐ ܕܩܕ ܬܦܝܩ ܠܗ ܒܝܗ، ܡܢ ܓܒܐ ܕܡܢܚܣ ܗܘܐ ܩܐ ܫܡܥܘܢ، ܬܢܝ ܗܘܐ ܠܐ ܢܚܦ ܠܘܟ، ܐܢܬ ܩܐ ܕܝܝ ܫܒܝܩ ܠܘܟ، ܐܢܐ ܐܕܝܐ ܕܘܢ ܚܝܐ ܟܠܝܐ ܠܐܟܐ، ܐܢܬ ܩܐ ܕܝܝ ܣܪܒ ܠܘܟ. ܠܐ. ܩܬܗ ܬܠܬܐ ܓܗ̈ܐ ܦܪܣܬ ܝܗܒܠ ܠܗ ܩܕ ܫܡܥܘܢ ܩܐ ܡܪܢ ܬܢܐ ܟܐ ܡܚܒܢܘܟ. ܒܘܩܪܗ: ܫܡܥܘܢ، ܟܐ ܡܚܒܬ ܠܝ؟ ܗܝ ܡܪܢ، ܕܐܟܝ ܠܐ ܟܐ ܡܚܒܢܘܟ؟ ܓܗܐ ܬܪܝ: ܟܐ ܡܚܒܬ ܠܝ؟ ܓܗܐ ܬܠܬܐ: ܟܐ ܡܚܒܬ ܠܝ؟ ܩܡܘ ܬܠܬܐ ܓܗ̈ܐ؟ ܩܡ ܡܪܢ ܠܐ ܝܗܘܐ ܒܝܕܥܝܐ؟ ܡܪܢ ܩܐ ܫܡܥܘܢ ܒܣܘܡܐ ܝܗܘܐ ܡܢ ܕܗܘ ܝܘܩܪܐ ܕܚܛܝܬܐ، ܝܘܩܪܐ ܕܚܠܛܐ، ܩܕ ܓܘ ܠܒܗ ܓܘ ܬܚܡܢܬܗ ܝܬܝܒܐ ܝܗܘܐ. ܒܝܕܥܝܐ ܝܗܘܐ ܚܛܝܐ ܝܠܗ ܕܪܩܘܒܠ ܕܡܪܢ. ܘܡܪܢ ܩܬܗ ܦܪܣܬ ܝܗܒܠܗ، ܐܕܝܐ ܐܝܬܠܘܟ ܦܪܣܬ ܩܕ ܡܢ ܕܗܘ ܝܘܩܪܐ ܒܣܡܬ. ܩܐ ܕܐܢ ܬܠܬܐ ܓܗ̈ܐ ܕܐܡܝܪܘܟ ܠܐ ܝܕܥܢܗ، ܬܠܬܐ ܓܗ̈ܐ ܬܢܝ ܟܐ ܒܥܝܢܘܟ. ܘܚܪܬܐ ܩܬܗ ܝܗܒܠܗ ܡܫܬܐܠܢܘܬܐ ܓܢܒܪܬܐ ܘܕܪܝܘܬܐ ܠܥܪܒܝ. ܡܘܚܒ̈ܝ، ܐܢ ܓܘ ܐܚܘܠ ܕܚܝܘܬܐ ܫܘܪܫܝ ܝܘܚ، ܒܐܡܪܐ ܝܘܚ ܗܝ ܒܒܐ، ܐܝܕܐ ܓܘܪܐ ܝܠܗ ܪܒܐ ܨܦܝܝ، ܡܪܢ ܩܝܡ ܠܗ، ܗܝ، 2000 ܫܢ̈ܐ ܩܕܡ ܐܕܝܐ ܩܝܡ ܠܗ ܣܩ ܠܫܡܝܐ. ܚܝܐ ܝܠܗ، ܗܝ، ܚܝܐ ܝܠܗ. ܐܝܢܐ ܐܢܐ ܐܙܠܢ ܒܬܪ ܚܝܘܬܐ ܕܓܢܝ، ܐܠܗܐ ܗܕܐ ܓܘ ܫܡܝܐ ܝܬܝܒܐ ܝܠܗ، ܡܪܢ ܗܕܐ ܓܘ ܫܡܝܐ ܝܬܝܒܐ ܝܠܗ. ܬܟܪܚ، ܠܐ ܝܠܗ ܪܚܩܐ ܡܢܗ. ܐܢ ܓܘ ܣܢܝܩܘܬܐ ܝܘܚ، ܬܡܐ ܝܠܗ. ܐܢ ܣܢܝܩܘܬܢ ܝܠܗ ܦܓܪܢܝܬܐ، ܬܡܐ ܝܠܗ ܩܕ ܬܪܣܝ ܠܗ. ܠܐ ܒܠܝܡܬܐ ܘܡܢܚܣܬܐ ܘܡܣܠܝܬܐ ܕܝܢ، ܒܚܘܒܐ ܕܚܕ ܒܒܐ ܩܐ ܝܠܘܕ، ܘܐܡܪܐ ܒܝܕܥܝܢ، ܒܝܕܥܝܢ ܡܘ ܒܓܪܫܬܘܢ. ܦܪܡܘܝܘܟܘܢ ܝܘܢ ܟܘܢ ܐܢܐ ܕܐ ܒܪܢܫܐ ܗܘܐ ܠܝ. ܐܝܢܐ ܐܢܐ ܚܝܐ ܝܘܢ ܩܕ ܥܡܘܟ ܟܬܪܘܟ ܫܪܢ. ܐܢܐ ܚܝܐ ܗܘܐ ܠܝ ܩܕ ܣܢܝܩܘܬܟ ܦܪܥܢܐ. ܣܢܝܩܘܬܐ ܕܝܢ ܐܢ ܝܠܗ ܬܪܣܝܬܐ ܕܚܝܘܬܢ، ܠܐ ܫܒܩ ܠܢ. ܐܢ ܣܢܝܩܘܬܢ ܐܗܐ ܝܠܗ ܡܢ ܐܚܘܠܬܐ ܕܓܘܗ ܝܘܚ، ܫܘܪܫܝ ܝܘܚ، ܗܘ ܗܕܘܪܐ ܝܠܗ ܚܕ ܐܘܪܚܐ ܩܐ ܡܢܝܚܬܐ ܕܝܢ. ܚܕ ܐܘܪܚܐ ܒܝܕ ܚܕ ܕܘܣܬ، ܒܝܕ ܚܕ ܚܙܡܐ، ܒܝܕ ܚܕ ܐܘܪܚܐ ܙܘܙܢܝܬܐ، ܒܐܘܪܚܐ ܕܚܕܟܡܐ ܐܢܫ̈ܐ ܕܩܕ ܩܐ ܕܝܢ ܚܕܪܘܝܐ ܝܢܐ ܒܚܘܒܐ ܘܝܗܒܢ ܝܢܐ ܚܝܠܐ. ܗܕܪܢܐ ܕܐܘܪ̈ܚܬܐ ܩܐ ܕܝܢ ܝܠܗ. ܘܐܢ ܣܢܝܩܘܬܐ ܕܝܢ ܐܗܐ ܝܠܗ ܩܕ ܓܘ ܠܒܐ ܕܓܢܢ ܫܡܝܛܐ ܝܘܚ، ܣܒܒ ܒܝܕܥܝܐ ܝܘܚ ܐܢ ܗܝܟ ܐܢܫܐ ܐܚܪܢܐ ܠܝܬ ܠܗ ܚܒܪܐ، ܐܝܢܐ ܐܚܢܢ ܒܝܕܥܝܐ ܝܘܚ ܩܕ ܐܠܗܐ ܣܪܝܒܐ ܝܘܚ. ܒܚܕ ܐܘܪܚܐ، ܒܚܕ ܥܕܢܐ، ܒܚܕ ܚܠܛܐ، ܒܚܕ ܚܛܝܬܐ، ܒܚܕ ܬܚܡܢܬܐ، ܣܪܝܒܐ ܝܘܚ. ܐܡܝܪܚ ܒܒܐ، ܐܠܗܐ ܕܐ ܩܐ ܓܢܗ. ܐܕܝܘܡ ܝܕܥܚ ܩܕ ܟܐ ܡܨܚ ܒܓܘܪܐܬ ܐܙܠܚ ܟܣܠܗ، ܣܒܒ ܠܐ ܝܠܗ ܩܐ ܕܝܢ ܒܠܝܡܐ ܘܠܐ ܝܠܗ ܡܢܚܘܣܐ. ܐܝܢܐ ܚܕܐ ܓܗܐ ܐܚܪܬܐ ܦܪܣܬ ܝܗܒܐ ܝܠܗ، ܘܒܩܪܝܢ ܝܠܗ ܒܫܡܐ، ܟܐ ܒܥܝܬܘܢ ܠܝ، ܟܐ ܒܥܝܬ ܠܝ، ܟܐ ܒܥܝܬ ܠܝ، ܐܢܐ ܕܐ ܟܐ ܒܥܝܢܘܟ. ܐܘܚܟܐ ܟܐ ܒܥܝܢܟ، ܐܘܚܟܐ ܟܐ ܒܥܝܢܘܟ، ܩܕ ܒܕܠܘܟ ܡܘܬܐ ܩܘܒܠܝ ܩܕ ܐܢܬ ܠܐ ܡܝܬܬ ܘܠܐ ܡܝܬܬ. ܘܐܘܚܟܐ ܟܐ ܒܥܝܢܟ ܘܟܐ ܒܥܝܢܘܟ، ܩܕ ܒܘܬ ܚܛܪܘܟ ܚܝܐ ܝܘܢ. ܩܕ ܟܠ ܐܚܘܠ ܕܚܝܘܬܐ ܩܕ ܥܒܪܐ ܝܘܚ ܓܘܗ، ܬܟܪܚ ܝܫܘܥ ܚܝܐ ܝܠܗ. ܓܘ ܚܫܐ ܐܝܟ ܡܪܝܡ، ܓܘ ܒܝܗܒܝܘܬܐ ܐܝܟ ܕܐܢܝ ܬܪܝ ܬܠܡܝ̈ܕܐ، ܓܘ ܙܕܘܥܬܐ ܐܝܟ ܬܠܡܝ̈ܕܐ ܓܘ ܒܠܚܢܐ، ܓܘ ܫܟܘܬܐ ܐܝܟ ܬܐܘܡܐ، ܓܘ ܣܢܝܩܘܬܐ ܘܝܘܩܪܐ ܕܚܝܘܬܐ ܐܝܟ ܕܐܢܝ ܬܠܡܝ̈ܕܐ. ܡܪܢ ܬܡܐ ܝܠܗ. ܓܢܗ ܓܘܠܝܐ ܠܗ ܠܟܠ ܕܐܢܝ ܐܢܫ̈ܐ ܩܕ ܐܕܝܘܡ ܩܐ ܕܝܘܟܘܢ ܡܕܟܪ، ܫܘܦܐ ܕܕܡܟܐ ܡܢ ܕܐܢܝ ܩܕ ܓܢܟ ܡܬܬ ܠܗ ܘܓܢܘܟ ܡܬܬ ܠܗ، ܐܢܐ ܬܡܐ ܝܘܢ، ܐܢܐ ܚܝܐ ܝܘܢ، ܐܢܐ ܦܘܠܚܢܐ ܝܘܢ ܓܘ ܚܝܘܬܟ. ܠܐ ܝܘܢ ܐܚܟܝ ܒܚܙܝܐ، ܐܝܢܐ ܐܢܐ actively involved ܝܘܢ. ܣܒܒ ܟܠ ܚܝܠܐ ܡܢ ܒܬܪ ܣܩܠܗ ܠܫܡܝܐ ܘܚܝܐ ܝܠܗ ܓܘ ܚܝܘܬܐ ܕܝܢ. ܗܡܙܡܢ ܕܐܠܗܐ ܒܐܡܪܐ، ܟܠ ܚܝܠܐ، ܟܠ ܚܝܠܐ ܓܘ ܫܡܝܐ ܘܐܪܥܐ ܦܝܫܐ ܝܠܗ ܝܗܒܐ ܩܐ ܕܗܘ. ܘܗܘ ܕܟܠ ܚܝܠܐ ܓܘ ܫܡܝܐ ܘܐܪܥܐ ܕܝܗ ܝܢܐ، ܓܘ ܚܝܘܬܐ ܕܝܟ، ܓܘ ܚܝܘܬܐ ܕܝܘܟ ܚܝܐ ܝܠܗ، ܦܘܠܚܢܐ ܝܠܗ، ܡܚܘܒܐ ܝܠܗ، ܕܟܘܝܐ ܝܠܗ. ܐܚܟܝ ܢܬܢ ܝܗܒܚ ܠܗ ܩܬܗ. ܩܠܗ ܫܡܥܚ ܠܗ. ܩܠܐ ܕܪܚ ܥܠܗ. ܗܡܙܡܚ ܡܢܗ. ܘܫܒܩܚ ܐܬܐ ܫܩܠ ܠܗ ܚܝܘܬܢ ܓܘ ܐܝܕܗ. ܡܠܝ ܠܗ ܡܢ ܒܘܪܟܬܐ ܕܚܘܙܘܪܗ، ܩܕ ܝܠܗ ܫܠܡܐ ܥܡܘܟܘܢ. ܐܢܐ ܝܘܢ. ܘܐܗܐ ܗܘܝܐ ܦܫܟܫܐ ܕܚܝܘܬܐ ܕܝܢ ܠܐ ܐܚܟܝ ܓܘ ܝܘܡܐ ܕܥܐܕܐ ܕܩܝܡܬܐ ܕܡܪܢ، ܐܝܢܐ ܓܘ ܟܠ ܝܘܡܢ̈ܐ ܕܚܝܢ، ܓܘ ܟܠ ܫܢ̈ܐ ܕܚܝܢ. ܗܘܐ ܒܪܝܟܐ ܥܐܕܐ ܕܩܝܡܬܐ ܕܡܪܢ، ܥܐܕܐ ܓܘܪܐ ܩܐ ܟܠܘܟܘܢ، ܟܠ ܝܘܡܢ̈ܐ ܕܚܝܘܟܘܢ. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܣܘܥܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܘܬ ܕܐܢܝ cases ܕinjury law، ܘܒܐܠܦܝ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܢ ܒܝܬ injuryrights.com. ܫܡܝ ܝܠܗ Tony Kalogerakis، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ. Assyrian Foundation of America was established in 1964 as a 501(c)(3) nonprofit in California to help needy Assyrians around the world, support Assyrian education, and preserve and promote the Assyrian language and culture. Since 1977, Nineveh Magazine has been published under the auspices of the Assyrian Foundation of America and distributed around the world. Every day since inception, Assyrian Foundation of America has been a window of hope to keep Assyria alive. For more info, please visit assyrianfoundation.org.